Radio Veritas Asia လၢခွံလူၢ်စမှဲၣ်စတီ ပဖျိၣ်ယိၣ်အစရၢလၢ 16 ထံၣ်ဃိဒီးနီၣ်လီၤ. ပဖျိၣ်ယိၣ်အ16 ထံၣ်ဃိဒီးနီၣ် လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၣ်န့ၢ်ဝ့ၢ်ယိာ်နီၣ်လီၤ. ပၢ်လၢ အအဲၣ်ဒိးခိၣ်နၢ်ထၢၣ်လၢ website ဖၢလၢဖးအဂၤ account နီၣ် မၢဝ့ၢ်ဒၣ် pwokaren.rvasia.org နီၣ်လီၤ. ပၢ်လၢ အအဲၣ်ဒိးယိၣ်စဲးခိၣ်နၢ်ထၢၣ်မးလၢ Facebook ဘၢ, YouTube ဘၢ, Instagram မၢဒဲး, Twitter ဘၢလၢဖးသံးအဂၤ account နီၣ် မၢဝ့ၢ်ဒၣ် RVA ပိကရ့ၣ်နီၣ်လီၤ. အံးကွံာ်ဘၣ်ထီဘိမုၢ်ကွၢ်ထီအလိၣ်သယုၢ် အထီၣ်ဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသးထိၣ်အပရၢ ဘ့ၣ်စံ စ မးကၢၣ် အဆၢဒိၣ် 3 အဆၢဖိ 10 ထီၣ်ဆူ 16။ အဝဲဒၣ်လဲၤနုာ်ဒၣ်ဝဲလၢသရိာ်ဖၢနီၣ် ပၢ်အစိၣ်သံးလၢခးအီဝဲထီၣ်နီၣ်လဂၤလီၤ. လၢမၢ်သံးအနံၤနီၣ် မွဲအမိၢ်မၤဘျးထဲးစၢၣ် လၢမၤဘျးထဲးဘၣ်စလဲၣ်နီၣ် ပယိၣ်သုးဝ့ၢ် ဘိသိၣ်အမိၢ်အီၣ်က့ၤစမးလၢအလီၢ်လီၤ. အဝဲဒၣ်စ့ၣ်ပၢ်လၢအစိၣ်သံးလဂၤနီၣ် ဂာ်ထၢၣ်ထၢၣ်လၢစသးကျါစဲး တၢ်စ့ၣ်ပၢ်လၢဖးနီၣ် စလၢမၢ်သံးအနံၤနီၣ် မွဲအကျၢၢ်မၤစၢၤဂ့ၤ မၤစၢၤအၢလဲၣ် မွဲအကျၢၢ်ထိၣ်ရဲၣ်တၢၣ်ဒဲးသးမၢ်နီၣ် မၤသံးသးမၢ်လဲၣ် အဝဲသ့ၣ်အီၣ်လၢမၤပံးလီၤ. မွဲအသၢၣ်အၢအသးအၢလၢအဝဲသ့ၣ်အသးနီၣ်အကၠီတၢ် ယိၣ်စၢၤဝးဝးလၢအသးခိၣ်ထၢၣ်တၢ် စ့ၣ်ပၢ်လဂၤနီၣ် ယိၣ်ထၢၣ်နစူၣ်ဆဲး အဝဲဒၣ်ယိၣ်ထၢၣ်ဝဲတၢ် အစူၣ်အီၣ်ဆီၣ်ထၢၣ်ထဲဝဲဒၣ်လီၤ. ပဖၤရံၤစံၤသ့ၣ်စဲးထၢၣ်ခွဲးဝဲချံးမးတၢ် ဘိသိၣ်အမိၢ်မၤဂာ်ဂီၤဝဲ ဘိသ့ၣ်လဲၣ်ဘိသ့ၣ်လဲၣ်နီၣ် ကၢ်ဂၤလိာ်အသးလၢ ပဟရံးဒအဲၣ်ဖိလၢဖးလီၤ. ကစၢ်ယွၤအစသးထိၣ်အပရၢလီၤ. အကွံဘၣ် ထၢဖဲမုၢ်ခွါထံသူသ့ၣ်ဧၢ, မုၢ်ကနံၤအံၤ ယအဲၣ်ဒိးဆၢရၤလၢအံၤဘၣ်နသု မွဲဝ့ၢ်ဒၣ်ယဲၢ်အဂၤနီၣ်လီၤ. အကွံဘၣ် ထၢဖဲမုၢ်ခွါထံသူသ့ၣ်ဧၢ, အဆိထၢၣ် ပကဟူးအၣ်ဃါထၢၣ်ဂုာ် ယဲၢ်အဂၤနီၣ်လၢစ့ၢ်, ယဲၢ်နီၣ်မနုၤလဲၣ်, ယဲၢ်နီၣ်ဖိသံၣ်အဂၤ ကၢထၢၣ်ထါဝံၤလၢ အသၢခံသါလဲၣ်ဂီၤ မၤဖျီထၢၣ်ဝ့ၢ် အခဲအံၤအဂၤလၢ နၢ်စၢ်ဂၢၢ်စဖိထွံ အဂံၢ်အဘါမး ပကိးဝံၤဒၣ်လၢယဲၢ်နီၣ်လီၤ. ဆၢနီၣ်အကၠီ အံၤပအဲၣ်ဒိးထၢၣ် ယဲၢ်ဂ့ၤဂ့ၤလၢပျိၢ်ယိာ်စွါဘိ အဆိထၢၣ် ပကဘၣ်ကၢထၢၣ်ဝ့ၢ်လၢပသၢခံသါလဲၣ်ဂီၤ ပကဘၣ်မၤဖျီထၢၣ်ဝ့ၢ် အခဲအံၤအဂၤလၢ နၢ်စၢ်ဂၢၢ်စဖိထွံ အဂံၢ်အဘါနီၣ်လီၤ. စီၤမိၣ်အၣ်ဃါ ယိၤထၢၣ်ဒဲ ပယဲၢ်ပဃၢၤနီၣ်လၢစ့ၢ်, နသံၣ်အယဲၢ်အဃၢၤနီၣ် နသံၣ်ဒၣ်ထၢၣ်ဘိသံၣ်လဲၣ်. မွဲဘိနီၣ်သိးစ့ၢ် ပထံၣ်ပခၢၣ်နီၣ် ယိၤထၢၣ်စူၤလၢ ယဲၢ်လၢပျိၢ်နီၣ်လၢစ့ၢ်, အံၤပအဲၣ်ဒိးထၢၣ် ပထံၣ်ပခၢၣ် ကလဲၤထၢၣ်လဲၤထီၣ် ကဂ့ၤကတီၤထၢၣ်အဂၤနီၣ် ဘၣ်ကၢထၢၣ်ဝ့ၢ်လၢပသၢခံသါလဲၣ်ဂီၤ ဘၣ်မၤဖျီထၢၣ် အခဲအံၤအဂၤလၢ နၢ်စၢ်ဂၢၢ်စဖိထွံ အံၤပစံးထၢၣ်လၢပယၢ်ဂီၤ ကိုယ်ကျင့်တရား အဂံၢ်အဘါမး ကကဲထၢၣ်ဝ့ၢ် home ယဲၢ်နီၣ်လီၤ. အကွံဘၣ် ထၢဖဲမုၢ်ခွါထံသူသ့ၣ်ဧၢ, ဘိယဲၢ်နီၣ်လၢပျိၢ် ကဂၢထၢၣ်အဂၤနီၣ် ပဘၣ်မၤထၢၣ်မနုၤလဲၣ်. ဖါစၢ်လဂၤစံးထၢၣ်ဒၣ်ဘၣ်ဝံၤနီၣ်ဘိ လၢယဲၢ်နီၣ်လၢပျိၢ်အဖၢ ပခွါဝါစၢ်လဂၤနီၣ် လၢဂၤဝ့ၢ်ဘိ ယၢ်လဘိနီၣ်လီၤ. ပမုၢ်မူစၢ်လဂၤနီၣ်စ့ၢ် လၢဂၤဝ့ၢ်ဘိချံဝါလဘီနီၣ်တၢ် အံၤလူၤဝံၤနီၣ် ကဘၣ်ဝါဝ့ၢ် ကဘၣ်တီလီၤထၢၣ်ဝ့ၢ်နီၣ်လီၤ. ယဲၢ်နီၣ်အဖၢ လဂၤဘၣ်လဂၤ တၢ်အစဘၣ်လၢဃိလိာ်သးနီၣ်စ့ၢ် လၢဂၤဝ့ၢ်ဘိချံလၢပျိၢ်နီၣ်လီၤ. ဆၢနီၣ်အကၠီ အံၤစအိၣ်လိာ်သးအီၣ်လၢအ့ၣ် လဂၤဘၣ်လဂၤ တၢ်အစဘၣ်လၢဃိလိာ်သး အီၣ်လၢအ့ၣ်စွါဘိ မွဲပချံအဂီၢ်ဒၣ်ဖုံယိာ်နီၣ်လီၤ. ဆၢနီၣ်အကၠီ အံၤချံဖီထၢၣ်နီၣ် ခိၣ်လ့ထဲစၢဘၣ်လၢဂ့ၤ အံၤပချံအဂီၢ်ဒၣ်ဖုံယိာ်နီၣ် ပာ်ထံၣ်ထၢၣ်ယၤထံၣ်ထၢၣ် ပာ်မၤဖီထၢၣ်ဒဲ ယၤမၤဖီထၢၣ်ဒဲနီၣ်တၢ် ကကဲထၢၣ်ပတလါစွါဘိ လၢပယဲၢ်နီၣ်အဖၢ ပဆိးကီးထၢၣ်စ့ၢ် ကန့ၢ်နၢမံၤလၢအံၤနီၣ်လီၤ. မွဲဘိနီၣ်သိးစ့ၢ် ပယဲၢ်လၢပျိၢ်နီၣ် ပဟူးအၣ်ဃါထၢၣ်ထဲဝ့ၢ်လၢထံခၢၣ်လဘိကစၢ် ကကဲထၢၣ်ဘိတလဲၣ်စွါဘိ ပထံၣ်ဖူခၢၣ်ဖူနီၣ် ကကဲထၢၣ်ဝ့ၢ်ဘိ ယၢ်လဘိနီၣ်လီၤ. ပၢ်လၢအပၢထၢၣ်ထံခၢၣ် ပဒူၣ်ပမုၢ် အဃူအဒူၣ်လၢဖးနီၣ် ကကဲထၢၣ်ဝ့ၢ်ဘိ ချံဝါလဘိနီၣ်လီၤ. ပဝ့ၢ်သ့ၣ်လၢဖးထီအလိၤ တၢ်အစဘၣ်လၢဃိလိာ်သး လဂၤဘၣ်လဂၤနီၣ်စ့ၢ် ကကဲထၢၣ်ဝ့ၢ်ဘိ ချံလၢပျိၢ်နီၣ်လီၤ. ဆၢနီၣ်အကၠီ ပဝ့ၢ်သ့ၣ်လဂၤဘၣ်လဂၤ တၢ်အစဘၣ်လၢဃိလိာ်သးအီၣ်လၢအ့ၣ် အိၣ်လိာ်စၢ်လိာ်သးလၢအ့ၣ် စံစှီအီၣ်လၢအ့ၣ်စွါဘိ မွဲပချံအဂီၢ်ဒၣ်ဖုံယိာ်နီၣ်တၢ် မွဲပထံၣ်ပခၢၣ်ယီၤ ကလ့ထၢၣ်လ့ထီၣ်လၢအမ့ၢ်ယၤနီၣ် ဘိသံၣ်လံ. မုၢ်နံၤ မုၢ်မုၢ်ကိးဒံကိးဂၤလၢ်စ့ၢ်, မုၢ်ကနံၤယီၤယၤအံၤ ဒိၣ်ရၤလီၤန့ၢ်အံၤဘၣ် သးပှၢ်ပြၣ်စံအဆၢတၢ်ဆၢတၢ်နီၣ်မ့ၢ်ဝံၤဒၣ် ဘၣ်ထွဲလၢ စပရၢၣ်ဆါသံအဂၤ သးပှၢ်ပြၣ်စံအဆၢတၢ်ဆၢတၢ်အဝ့ၢ် ဘိသံလၢ်အဂၤနီၣ်လီၤ. ဘၣ်ထွဲလၢ ပၢ်အၣ်န့ၢ်ထၢၣ်စပရၢၣ်လၢဖးသံအဂၤ သးပှၢ်ပြၣ်စံအဆၢတၢ်ဆၢတၢ်အဝ့ၢ်ဒၣ်လၢမ့ၢ်နီၣ်မ့ၢ်ဝံၤ Digital Media အဆၢသံယၤနၤသံအဝ့ၢ်ဒၣ်လၢ စလ့ထၢၣ်လ့ထၢၣ်အအါထုးထီၣ်ဘိယီၤ ဘၣ်လၢအလီခွါအၣ်န့ၢ် ထုးဖျီထၢၣ်စပရၢၣ်ဆါလၢဖးသံနီၣ် ကဘၣ်မွဲဝံၤ ပၢ်လၢအၣ်န့ၢ်ထၢၣ်စပရၢၣ်အတီဂီၤ စယိလးကအီၣ်အဂၤ ကဘၣ်ဖံးအံၤဝ့ၢ် ဂဲၤဘၣ်ဒဲး လၢကျိသၣ်နၢဘၣ် ပၢ်လၢ ဘၣ်ထုးအီၣ်ပှဲၤခွံအသးလၢဖးသံအဂၤအတီနီၣ်လီၤ. စပရၢၣ်ဆါလၢဂၤ ကဘၣ်အီၣ်လၢ စထၢၣ်သၢထၢၣ်သးဘၢနီၣ် မွဲဝံၤဒၣ် ပကထုးထၢၣ်ဖံးသံယၤအံၤဘၣ် ဘၣ်ဂုၤဂၤသ့ၣ်လၢ ပသးစၢ်လၢအီၤ စအဂ့ၢ်အပၢ်လဖးသ့ၣ်ဒီး စွါဘိ လကျိၣ်တီဘၣ်အကြောင်း စလၢစပရၢနီၤ ပကဘၣ်အၢန့ၢ်ဝ့ၢ်ဒၣ်ထံထံဆးဆး ပကဘၣ်အီၣ်သးမုာ်လၢ စသၢဒုသးဒုဘၢဒဲး စပရၢလၢကဘၣ်ထံးဘၣ်နဲ ပစှၤလဂၤဂၤမွဲဂ့ၤ ခရၢကလၢလၢမွဲဂ့ၤနီၤ ပလကျိၣ်ထုးထၢၣ်ဘၣ်အကြောင်း စပရၢဆးလဂၤ အတၢ်လၢမူဒါကလၢၤဝ့ၢ်အဂၤ လကျိၣ်အီကံထၢၣ်ဘၣ်အသးလၢ ထုးထၢၣ်စပရၢအမုာ်န့ၢ်ဝ့ၢ်ဒၣ်အဖၢခိၣ်လီၤဂီၤ ပၢ်လၢ သၢလၢဂီၢ်သးလၢဖျီ ဘၣ်ဒၣ်ခီစၣ်ယၤ စဆၣ်စနါလဖးပစှၤသ့ၣ် စယူလၢကအီၣ်အဂၤ ကဘၣ်မွဲဝ့ၢ် ကဘၣ်ဖံးအံၤပစှၤသ့ၣ်စဖီဖျ့ၣ် ကဘၣ်ဖံးအံၤပစှၤအစသးမုာ် အခီပညီဆ့ၣ် ကဘၣ်မွဲဝ့ၢ်ဒၣ်ဒ်အကြောင်း ဘၣ်ထွဲလၢ ပၢ်အၢန့ၢ်ထုးထၢၣ်စပရၢဆးသ့ၣ်အဂၤ သၣ်ကွၢ်ဖရၣ်စ့ၣ် အစတီၣ်စတၢ်အဝ့ၢ်ဘိယီၤသိးအဂ့ၢ် ယလီၤဖံးသံယၤအံၤဘၣ် ထၢဖှဲးထံသိးသ့ၣ်လၢ စအဲၣ်စကူဃိဒ့ၣ်ဖၢန့ၣ်လီၤ. I remember you always day and night, when the sun sets and the moon shine bright. The stars in the sky are sparkling around the moon. I look up at, then I see your face soon. I close my eyes and try to change my mind. In my mind's eyes, your face pure, sweet and kind. I don't know, my love, why it happened so, but it's the truth that you ought to know. ယနၢ်ထၢၣ်ဘၣ်နၤကိးနံၤကိးနၤ, မုၢ်မ့ၢ်လၢနုာ် လါဘူးဆ့လၢလမုၢ်နၤခါ, ရှောင်မုၢ်ခိၣ်လၢပၢ်ဖဲယံၤယဲလၢ်လၢ်, ယယဆိကမိၣ် တၢ်ဘၣ်နမ့ၢ်ဃံလၤ, ယဘ့ၣ်လၢယမ့ၢ်သး, ယအလွံၢ်ယသး, နမ့ၢ်ဃံလၤ ဝဲထၢၣ်ဖျီ remember you always, day and night. When the sun sets and the moon shine bright, the star in the sky are sparkling round the moon. I look up at, then I see your face soon. I close my eyes and try to change my mind. In my mind's eyes, your face pure, sweet and kind. I don't know, my love, why it happens so, but it's the truth that you ought to know. But it's the truth that you ought to know. But it's the truth that you ought to know. ထၢဖှဲမုၣ်ခွါသ့ၣ်ယၢ ဘူၣ်ယီၤ ချဲးမၢၡူဘါ နဲဃီအဃံလၤ စထံလၢဒလၢဖၢ စမၢဒိၣ်ရၤလၢန့ၢ်ဘၣ်နသ့ၣ် ဘၣ်ထွဲလၢ နၢၤဆါဂၢၢ် စပိာ်ထွဲဒဲး ဆါခဲဂၢၢ် စၢလၢထၢၣ်စၢ စတံးစဘၣ်အဂၤ အဆၢလၢာ်န့ၣ်လီၤ. ထၢဖှဲမုၣ်ခွါသ့ၣ်ယၢ ချင်းဝိတ်တောင် လံထိလၢနီၤ စၢထၢၣ်လၢဖံးဖုလၢဆူဆူဂီၤ အီက့ၤ မၤလၢမၤခွဲးစၢလၢန့ၢ်ဘၣ် မိၢ်လုၢ်ဖးလၢ်လၢမ့ၢ်နမွဲဒၣ် ဖံးစၢၤထဲစၢ စတံးစဘၣ်န့ၣ်လီၤ. လၢလံာ်စ့ဃံးအလံာ်ဖီ ကၠူစူဆါသ့ၣ် လီဖိထွဲထၢၣ်စၢ အမ့ၢ်သးအဂၢၢ်အမ့ၢ်သး အသွၣ်အဂၢၢ်သွၣ်လၢဘ့ၣ် မွဲဘၣ်ဖံးခွဲးထဲစၢ စတံးစဘၣ်နီၤ မုၢ်ဆၣ်လၢန့ၣ်ယီၤ ပဒၣ်ဘၣ်ဝ့ၤရ့လၢ ချင်းလံထိအလၢနီၤလီၤ. စနီၣ်ကၠီ ဆူလၢဒီးဘၣ်လၢဒီးအကျါ မၤသ့ၣ်ယံၤယၤစၢ လၢအီၣ်ဘၣ်ဆူဒီးနီၤ လၢအီၣ်ဘၣ်န့ၣ်လီၤ. စကွဲးဖျါစၢတရါနီၤ လီဖိထွဲထၢၣ်စၢ ဆူဒီးစ့ၣ် လၢအီၣ်ဘၣ်န့ၣ်လီၤ. မွဲစဘၣ်ဖံးခ့ထဲစၢ စတံးစဘၣ်နီၤ စတီစလီအဂၢၢ် ဖီၣ်ဂၢၢ်ထးဝ့ၤ ဘၣ်ဃးဝ့ၤလၢ မိၢ်လုၢ်ဖးလၢ် တနိၣ်လမ့ၢ်လၢနဂ့ၤ ထီအသၣ် ပကြၢးအစအီၣ်သးမၢ စတံးစဘၣ်အဂၢၢ် လၢကျၢလၢဘၣ်လၢဘၣ်န့ၣ်လီၤ. ဆူဆါကိးဆူဒ့ၣ် လၢထံးခၢၣ်တနိၣ် အစတဲဝၢစၢနီၤ ကျိထိဆၢဝ့ၤန့ၣ်လီၤ. ထၢဖှဲမုၣ်ခွါသ့ၣ်ယၢ မွဲတဆးဘၣ်လီဝ့ၤစးဘိ စသးမၢလမ့ၢ်နီၤ ကစၢ်ယွၤပၢထးစၢမွဲ စစဲဃံ စလုၢ်ဒူၣ်ဃ့ဒူၣ်အီၤလမ့ၢ်နီၤလီၤ. မွဲကစၢ်ယွၤလီၤ. ဖ့လၢထၢၣ်အသၢအသး အန့ၣ်ထၢၣ်ဒဲးအသၢနီၤလီၤ. ပဂၢၢ်ခူဖူအသၢအသးအဂၢၢ် ဘၣ်ဖံးခ့ထဲစၢနီၤ လၢစတီစလီအဖီ မွဲဒၣ်ကစၢ်ယွၤလဂၤလီၤ. တဲဝဲထၢၣ်စၢအခွၣ်အီၤဝ့ၤနီၤလီၤ. ပဂၢၢ်ခူဖူလၢဖးအဂၢၢ် မၤသ့ၣ်အန့ၣ်ထၢၣ်အသးမၢနီၤ အခွၣ်လၢအီၣ်ဘၣ်နီၤလီၤ. မၤသ့ၣ်အန့ၣ်ထၢၣ် ပစၢ်အသးမၢနီၤ လၢကစၢ်ယွၤအမ့ၢ်ယၤ စဒဲဘၣ်ဃူဒူၣ်ဝ့ၤအါမးနီၤလီၤ. မၤသ့ၣ်အန့ၣ်ထၢၣ် ပစၢ်အသးမၢနီၤကၠီ လၢပစၢ်စၢ ဆၢဃုထၢၣ်သးမွဲ ဖဲဂၢၢ်ခူ ဂၢၢ်ခူလုၢ်လၢ်အနဲဃီလၢဖးနီၤ စဆူအၢ ဘၣ်ထၢၣ်ဝ့ၤဂီၤ အဆၢအထၢလၢဖးစ့ၣ် လၢမွဲလၢတီလၢဘၣ်နီၤလီၤ. ထၢဖှဲမုၣ်ခွါသ့ၣ်ယၢ ဘူၣ်ယီၤဘၣ်ထွဲလၢ နၢၤဆါဂၢၢ် စပိာ်ထွဲဒဲး ဆါခဲဂၢၢ် စၢလၢထၢၣ်စၢ စတံးစဘၣ်အဂၤ အဆၢလၢနမွဲဒၣ်ထီယၢလၢန့ၣ် ဆၢဂၤသ့ၣ်လၢဖးယီၤ လၢအီၣ်ထၢၣ်လၢဖးနီၤ လၢခဲမုၢ်နွံမး ယကဆၢထဲရၤလၢန့ၣ်ထဲဘၣ်နသ့ၣ်န့ၣ် စးနီၣ်မွဲနၢၤစ့ဃံဘှါလီၤ စကိးစတၢ်. 18,000 နီၤ ဝဲဝံၤဒၣ်ထုးယိာ်လီၤ. အိုက်ကွံဘၣ်ထီၣ်မှိုက်ထံသိးထီအလိၤ ဝဲနသံၣ်လၢဃ့ထၢမးဝံၤဒုး ကစၢ်ယွၤအစဆိၣ်ဂ့ၤဆိၣ်ဝါ အစအံၤစကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ် လၢ်စ့ၢ်န့ၣ် လၢ်စ့ၢ်န့ၣ် လၢ်စ့ၢ်န့ၣ်.